ଆରେ ମୁଁ ତାକୁ ସାହାଯ୍ୟ କରିବି ଆଜିକୁ 10-12 ଦିନ ହେବ ସେ କୁଆଡ଼େ ଯାଉଛି କଣ କରୁଛି ଆରେ ତମେ ତାକୁ କାହିଁକି ତମେ ବୁଝିଲ କାହିଁକି ମୁଁ ତୁମ କେତେ ଥର କହିଛି ଝିଅର ବୟସ ହେଇଗଲାଣି କେମିତି ଗୋଟେ ବଡ଼ ପୁଅ ଦେଖି ତା ବାହାଘର କରିଦେବ ବୋଲି ହେଲେ ତମେ କଣ ମୋ କଥା ଶୁଣୁଛ ତମେ ଏମିତି ରାଗୁଛ କାହିଁକି ଆଜି ପରେ ବି ଆସୁ ସବୁ କଥା ତାକୁ ପଚାରି ବୁଝିଲେ ଆରେ ତମେ ଟିକେ ବୁଝ अरे बापा तुम तो जानिच आम घर परिस्थिति 4-4टा ग्रुप टंका लगी से टाटा केमी सुझबू मत सब से चिंता अरे बापा मु तुमको कहीदे आ मो जातर जब पल किसी भूल कर बसे ताहले मु सही पारे बापा मु भाई हिसाब से प्रतिवाद करी आज तो भौणी पले भी आसो अरे सब कथा पचारि बुझे पिला देखिए अरे सुन तो एक पिला देखिए पापा को पता चल रहा हो तो वो समझ आओ नहीं अरे कहाँ पिला के अरे कहाँ नहीं हाँ ए उठती सुझा अब ते परस्पर नहीं भाई सारी जी बापा तो पापा तो माँ तो भाई और लोई है सोते इतना विश्वासी में भागो आलू के पकाई पाले ए बिक्रम अरे देखो चुका ये वाली को माया नहीं करो दूसरे थी अरे कहाँ तो थे वो थोड़ी सी से गोटे रास्ता बाहर चले आसी ग्रहण कर बापा माँ तो भाई कौन तो कथा कहीं बुझी पार्लुनी तू हमको न पचारि न बुझे एते बड़ निष्पत्ति नहीं कर पाएगी बापा पर भूल ही जाई बापा मुझे भूल गई जी तुम मान को हाथ जोड़ी नहीं रहे हो जी बापा हमको एगर को बाहर करेंगे अरे जब पिलार संख्या सिंदूर फेंकी चली तो से पिलार हाथ धरे चली जाओ अरे देखो तो हमको एमती अगर बाहर करेनि बापा नहले आमे कुआडे जीवो केमिति पलजिबो बापा दरकार नहीं से निज बापा माँ भाई मान सम्मान को बुझी पानी सही तू जता शीघ्र पहुंची सेता शीघ्र अलग से चलिए मारे तो हाथ
দোষ নাই বাবা, যাহা দোষ করেছি ମୁଁ করেছি। মতে যাহা ବି ଦଣ୍ଡ ଦେବେ ମୁଁ ଭୋଗିବାକୁ ପ୍ରସ୍ତୁତ ଅଛି ବାପା। ହେଲେ ପଲବୀକୁ ଏମିତି ମାରନି ବାପା, କାହିଁକି ନା ସିଏ ମୋ ରକ୍ତରେ ଏକ ଭାବନ୍ତି। अरे पलवी ସିନ୍ଦୁର ପିନ୍ଧି ତାଙ୍କ ଶଙ୍ଖା ସିନ୍ଦୁର ପିନ୍ଧି ତାଙ୍କର ହେଇସାରିଛି ବାପା। ଆଉ ତମେ ମାନେ ଯଦି ଆମ ପ୍ରେମକୁ ଗ୍ରହଣ ନ କର ତାହେଲେ ମୁଁ ବିଷ पलवी ताहले तू गर्भवती अच्छु रे माँ। ହଁ ବାପା, ପଲବୀ ଗର୍ଭବତୀ ଅଛି। ଆମେ ଦୁଇ ଜଣ ସେ ରେଙ୍ଗା ମିସ୍ତ୍ରୀ ପାଖରେ ଲେବର କାମ କରୁଥିଲୁ। ଆଉ ଲେବର କାମ କରୁ କରୁ ଆମେ ଦୁଇ ପରସ୍ପରକୁ ଭଲ ପାଇ ବାହା ହେଇଗଲୁ। ବାପା, ମୁଁ ମାନୁଛି ମୁଁ ଗୋଟେ ଉଚ୍ଚ ଜାତିର ପୁଅ, ଆଉ ପଲବୀ ହଉଛି ଗୋଟେ ଛୋଟ ଜାତିର ଝିଅ। ହେଲେ ବାପା, ଭଲ ପାଇବାରେ ଜାତି ନୀତି ଧର୍ମ କାହାକୁ ମାନେନି ବାପା। ଆଉ ଆପଣ ଯଦି ଅନୁମତି ଦେବେ ତାହେଲେ ମୁଁ ଆପଣଙ୍କ ଝିଅ ପଲବୀ ପାଇଁ ସବୁଦିନ ପାଇଁ ଆପଣଙ୍କ ଘରେ ଘର ଯାଇ ହୋଇ ରହିଯିବି। ଏତେ କଥା ଶୁଣି ସାରିଲା ପରେ ପଲବୀ ଆଉ ସୂର୍ଯ୍ୟକୁ ଏ ଘରରୁ ହରାଇ ଦେବା ଆଦୌ ଠିକ ହବନି ବାପା। ସୂର୍ଯ୍ୟ ଯଦି ଚାହୁଁଛି ଏ ଘରେ ଘର ଜଣେ ରହିବାକୁ ତାହେଲେ ମୋର କିଛି କହିବାର ନାହିଁ ବାପା। ହେଲେ ତମେ କଣ କହୁଛ? तू ठीक करछी रे बाबू विक्रम, तू ठीक करछी बाबू विक्रम। ए माने कोई परिस्थिति आड़े देबा हमको पाप लागी बोले विक्रम, हमको पाप लागी। हाँ तबे तोहर कहछ তুমি বাপ পুଅ ଯଦି ଏଇ କଥାରେ ଏକମତ ତାହେଲେ ମୋର କିଛି କହିବାର ନାହିଁ। ମୁଁ ବି ତମ କଥାରେ ରାଜି। ଆମେ ହେଉଛୁ ଗରିବ ଲୋକ ବାବୁ, ଆମେ ହେଉଛୁ ଗୋଟେ ଗରିବ ଲୋକ। ହେଲେ ମୋ ଝିଅ ପଲବୀକୁ ଭଲ ପାଇ ତମେ କେବେ ଧୋକା ଦେବନି, ତମେ କେବେ ଧୋକା ଦେବନି। ଠିକ ଅଛି ବାପା। ମୋ ଝିଅ କାନ୍ଦି କାନ୍ଦି ମରିଯିବ ମାମା, କାନ୍ଦି। ଠିକ ଅଛି ବାପା, ଆପଣଙ୍କ କଥା ମୁଁ ନିଶ୍ଚୟ ରଖିବି। ହେଲେ ବାପା, ଆମକୁ ଆଶୀର୍ବାଦ ଦିଅ। ଆଜିଠୁ ଆମେ ସୁଖର ସଂସାର ଆରମ୍ଭ କରିବୁ। ଆରେ ଆସ ପଲବୀ, ବାପା ମାଙ୍କୁ ଆଶୀର୍ବାଦ ନେବା। ଆସ। देखो चुका अरे छुआई को